ພີ່ນ້ອງເນາະ ກະຊິປະມານນີ້ແຫຼະເນາະ ຄົນບ້ານເຮົາ ເພາະວ່າບ້ານເຮົາບໍ່ມີເດ້ຄັບພີ່ນ້ອງ. ເນ່ຍ ມາແລ້ວ ມາແລ້ວ ໂອ້ ລົ້ມເດີບັດນີ້ເດີ ພຸ້ນ ຂຶ້ນມາແລ້ວພີ່ນ້ອງ ລອງຂີ່ບັນໄດເລື່ອນເພິ່ນວ່າ. ເອົາ ເອົາ ຍ່າງມາແລ້ວ. ເປັນຈັ່ງໃດ? ມ່ວນ. ສະບາຍດີ ສະຫວັດດີພໍ່ແມ່ພີ່ນ້ອງ ສະບາຍດີ FC ເບິດສູ່ຜູ້ສູ່ຄົນເດີ. ປ້າ ພີ່ນ້ອງ ນ້ອງຕ່າຍມາເຫັນທາງດ່ວນປະເທດໄທເນາະພີ່ນ້ອງ. ປ້າ ໃຫຍ່ບໍ່? ໃຫຍ່ ໃຫຍ່ ທາງມັນໃຫຍ່ພີ່ນ້ອງ. ຮະ? ບໍ່ແມ່ນທາງດ່ວນເດ້ນ້ອງຕ່າຍ. ບໍ່ແມ່ນທາງດ່ວນເດ້. ອ້າວ ບໍ່ແມ່ນທາງດ່ວນ ທາງຫຍັງ? ແມ່ນທາງທຳມະດາເດ້ນີ້ ທາງອອກຈາກກຸງເທບ. ຮະ? ທາງດ່ວນທາງເທິງນີ້ເດ້ ນີ້ ນີ້. ເອີ ເທິງຫົວນີ້ທາງດ່ວນ ທາງລຸ່ມນີ້ທາງທຳມະດາເດ້ນີ້. ລົດແບບ ລົດບັກຫຼາຍໆໜຶ່ງ ແຕ່ວ່າ ແມ່ນ ຄືໄປແບບສະບາຍເນາະ. ຮະ? ບໍ່ຫຍຸ້ງບໍ່ຍາກຄືວ່າ ກະທາງເພິ່ນຫຼາຍເດ້ ທາງເພິ່ນຫຼາຍເສັ້ນ. ເຈົ້າຈັກເລນນີ້ນ້ອງຕ່າຍ ເຈົ້ານັບເບິ່ງນີ້ ນັບເບິ່ງຈັກເລນ. ຮະ? ນັບບໍ່ເບິດພີ່ນ້ອງ ນັບເບິ່ງ ເປັນເສັ້ນ ເປັນເສັ້ນເນາະ. ເອີ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10 11 ເນາະ. ທາງນັ້ນແປດເລນ ທາງນີ້ແປດເລນ ເປັນເທົ່າໃດ? ເປັນ 16 ທາງກາງອີກສີ່ເລນ ເປັນເທົ່າໃດ? 16 ກັບ 4 ເປັນ 20 ເລນ. ເອີ 20 ເລນ. ທາງທຳມະດາເດ້ນີ້ ທາງດ່ວນຢູ່ເທິງນີ້ ທາງດ່ວນນີ້ ທາງດ່ວນຢູ່ເທິງນີ້. ແມ່ນໆໆ ດຽວອ້າຍຊິພາໄປຖ່າຍ. ເອົາ ໄປໆ ຊິພາໄປເບິ່ງທາງດ່ວນ. ນ້ອງຕ່າຍຄິດວ່າທາງດ່ວນຫວາ ຈິງໆບໍ່ແມ່ນທາງດ່ວນ. ຄືຫຼາຍແຮງເນາະແບບ ໂອ້ ຈຸດນີ້ເປັນຈຸດແຍກ ເຂົາເອີ້ນວ່າແຍກຫຼັກສີ່. ອັນນີ້ຄືແຍກຫຼັກສີ່ ນີ້ທາງດ່ວນ ເຫັນບໍ່? ເຫັນບໍ່ນ້ອງຕ່າຍ ເຫັນບໍ່? ນີ້ມາເບິ່ງມຸມນີ້ ມາເບິ່ງມຸມນີ້. ໂອ້ ສ່ອງເບິ່ງທາງດ່ວນບາດນີ້. ມາ ມາ ມາເບິ່ງທາງດ່ວນ. ນີ້ນ້ອງຕ່າຍ ເບິ່ງທາງດ່ວນ. ເອີ ເຈົ້າຄິດວ່າຫຍັງຊັ້ນ? ຄິດວ່າຫຼັງຄາເດ້ພີ່ນ້ອງ ຄິດວ່າຫຼັງຄາບໍ່ນາ? ລົດໄຟສີຊົມພູເດ້ ບໍ່ມີຄົນຂັບເດ້ນີ້. ຮະ? ກົດຣີໂມດ. ຮະ? ກົດຣີໂມດ. ໃຜຈະເປັນຄົນລ້ຽວ? ມັນບໍ່ໄດ້ລ້ຽວ. ອ້າວ ແມ່ນຊັ້ນບໍ? ແມ່ນ. ຢາກຂີ່ບໍ່? ອ້າຍຊິພາໄປຂີ່. ຢາກຂີ່ ຢາກຂີ່. ນີ້ທາງດ່ວນນີ້ ມາເບິ່ງນ້ອງຕ່າຍນີ້. ນີ້ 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 ເຫັນບໍ່? ເຫັນບໍ່ທາງດ່ວນ? ທາງເທິງນະທາງດ່ວນ. ເອີ ນັ້ນນະທາງດ່ວນ. ແມ່ນ. ອັນນີ້ບໍ່ແມ່ນທາງດ່ວນເດ້ນີ້ ທີ່ລົດອັນນັ້ນນະ ທີ່ລົດເຂົາແລ່ນຢູ່ນະ ເຂົາເອີ້ນວ່າສະພານ ສະພານລອຍ ສະພານລົດ ສະພານສຳລັບລົດ. ບໍ່ແມ່ນ ບໍ່ແມ່ນ ບໍ່ແມ່ນສະພານລອຍ ສະພານສຳລັບລົດ. ສະພານລອຍນັ້ນສຳລັບຄົນ. ເວີວັງອະລັງການຂະໜາດເມືອງ. ແມ່ນ. ເຫັນບໍ່? ເຫັນບໍ່? ວັດອີ່ຫຍັງຊັ້ນນະ? ໃສ? ອັນນັ້ນສະຖານີລົດໄຟເດ້ ທາງເທິງນະ ສະຖານີລົດໄຟສາຍສີແດງ. ບໍ່ແປກໃຈເດີທີ່ວ່າເນາະ ມີຄົບມີຫຍັງແບບສະດວກສະບາຍຂະໜາດເນາະ. ແມ່ນ ມີຄົບເບິດຊຸຢ່າງ ເມືອງໄທ ປະເທດໄທແນວນີ້ແຫຼະ. ໃສ? ໃສ? ອັນນີ້ທາງທຳມະດາ ທາງທຳມະດາ. ທາງດ່ວນນີ້ກໍຄືໝາຍຄວາມທີ່ວ່າແບບສຸກເສີນ ຫຼືວ່າ ບໍ່ແມ່ນ ຄືທາງດ່ວນນີ້ບໍ່ແມ່ນທາງສຸກເສີນເດ້. ທາງດ່ວນນີ້ແບບວ່າ ຖ້າໃຜແບບວ່າຢາກເດີນທາງໄກ ຢາກເດີນທາງໄກ ບໍ່ມັກລົດຕິດ ເອີ ເພາະວ່າທາງທຳມະດານີ້ມັນຊິສາມາດລ້ຽວເຂົ້າບ້ານກໍໄດ້ ລ້ຽວເຂົ້າຊອຍກໍໄດ້ແມ່ນບໍ່? ມັນກໍມີໄຟແດງແດ່ ມັນກໍມີສີ່ແຍກແດ່ ມັນຈະເຮັດໃຫ້ລົດຕິດ. ແຕ່ວ່າທາງດ່ວນບໍ່ມີໄຟແດງ ບໍ່ມີສີ່ແຍກ ບໍ່ມີລ້ຽວເຂົ້າຊອຍ ບໍ່ມີລ້ຽວເຂົ້າເຮືອນເດ້ ບໍ່ມີງົວເດ້. ເອີ ອັນນັ້ນເຂົາເອີ້ນທາງດ່ວນ. ແປວ່າຂີ່ໄປເລີຍ. ແມ່ນ ຂີ່ໄປເລີຍ ຢາກໄປໃສກໍຂີ່ໄປເລີຍ. ຮະ? ຊິຍ່າງໄປທາງໃດຫຼາຍ? ດຽວ As stated in the government policy, the adjustment starts from October 16, 2023 onwards. Thank you for using our service. ມາທາງນີ້ ຢ່າໄປ ຢ່າລ້ຽວ ລ້ຽວນັ້ນລົງເລີຍນະ. ແມ່ນ ເບິ່ງ ເຂົາສ້າງອີ່ຫຍັງກະເດຍກະດໍນີ້. ຮະ? ອັນນັ້ນລາງລົດໄຟເດ້ ລາງລົດໄຟສາຍສີແດງເດ້ນະ ບໍ່ແມ່ນທາງດ່ວນເດ້. ອັນນັ້ນລາງລົດໄຟ. ອ້າວ ທາງລຸ່ມກໍມີລົດໄຟບໍ່? ທາງລຸ່ມກໍມີ. ອັນນີ້ລົດໄຟດີເຊວລາງ. ໂອ້ ຂ້າງບົນຈະເປັນລົດໄຟຟ້າ. ກໍຄືລົດໄຟທາງລຸ່ມນີ້ບໍ່ໄດ້ ລົດໄຟທາງລຸ່ມນີ້ມີຄົນຂັບບໍ່? ມີ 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 ລົດໄຟທາງລຸ່ມມີຄົນຄຸມລະບົບຢູ່. ລົດໄຟໄປອຸບົນໄປຫຍັງແດ່. ເຫັນບໍ່? ສຸດຍອດບໍ່? ສຸດຍອດ. ທາງທຳມະດາເດ້ຫະ. ຂະໜາດທຳມະດານີ້. ທຳມະດາຍັງຂະໜາດນີ້ ຖ້າບໍ່ທຳມະດາຊິຂະໜາດໃດ? ບໍ່ເຄີຍເຫັນຈັກເທື່ອ. ເຄີຍເຫັນແຕ່ຢູ່ເມືອງໄທນີ້ແຫຼະ ເພາະວ່າ ແຕ່ວ່າອັນກະ ເຫັນບໍ່? ລົດແລ່ນຢູ່ເທິງ. ເອົາອີ່ຫຍັງອັນນັ້ນ? ລົດ ລົດອີ່ຫຍັງອັນ? ລົດຢູ່ເທິງທາງດ່ວນເດ້. ເອົ້າ ແມ່ນບໍ່ລົດ? ແມ່ນ ລົດຢູ່ເທິງທາງດ່ວນ ລົດໝອກລົດເມກໍມີໄດ໋ ເທິງທາງດ່ວນນະ. ຂະໜາດທາງບໍ່ດ່ວນຍັງລົດແລ່ນໄວຂະໜາດນີ້ ທາງດ່ວນຈັກຊິສ່ຳໃດ ເຈົ້າຄິດເບິ່ງນ້ອງຕາຍ. ທາງບໍ່ດ່ວນຍັງລົດແລ່ນ ລົດບ້ານເຂົາແລ່ນໄວຂະໜາດນີ້. ມໍເຕີໄຊກໍຂຶ້ນໄດ້ບໍ່? ມໍໄຊຂຶ້ນບໍ່ໄດ້ແລ້ວທາງດ່ວນ ມັນ ມໍໄຊນີ້ມັນແລ່ນໄວແລ້ວມັນຊິເຮັດໃຫ້ ມັນ ເຊື່ອວ່າຈັ່ງໃດຫັ້ນນະ ມັນຊິເກີດ ຄ່ອນຂ້າງຊິເກີດອຸບັດຕິເຫດສູງ. ເພິ່ນກໍເລີຍບໍ່ໃຫ້ ເພິ່ນບໍ່ໃຫ້ມໍເຕີໄຊຂຶ້ນ ໃຫ້ຂຶ້ນສະເພາະລົດຍົນ. ມັນໄລ່ຄືຫຼາຍເນາະ. ສະຖານີເດ້ ສະຖານີລົດໄຟ ສະຖານີລົດໄຟສາຍສີແດງນີ້ໃຫຍ່ໃດ໋ ໃຫຍ່ກວ່າສາຍສີຂຽວ ສະຖານີ. ເນຍ ຖະໜົນຫົນທາງບ້ານເພິ່ນ. ເຮົາຊິໄປໃສບັດນີ້? ຮະ? ເຮົາຊິໄປໃສ? ຊິພານ້ອງຕາຍໄປເບິ່ງຫຼາຍໆຢ່າງຫັ້ນແຫຼະ ທີ່ຍັງບໍ່ເຄີຍເຫັນ. ມາລອງຂຶ້ນບັນໄດເລື່ອນເດີພີ່ນ້ອງ. ລອງຂຶ້ນ ຢູ່ນີ້ກໍເພິ່ນຊິລົງໄປບໍ່ ຂຶ້ນມາ. ອໍ ຊິລົງໄປຂຶ້ນ ລອງຂຶ້ນໃສ່ບັນໄດເລື່ອນບໍ່? ໄປ ໄປ ໄປ. ຂ້ອຍຊິຖ່າຍຢູ່ລຸ່ມ ໄປ ລົງໄປ ຊິລອງທົດລອງບັນໄດເລື່ອນເພິ່ນວ່າ ຢາກໃຫ້ ເພິ່ນຢາກຂີ່ບັນໄດເລື່ອນໃຫ້ສະໃຈ ເພິ່ນວ່າໃຫ້ຊຳນານ. ພຸ້ນ ແລ່ນລົງໄປແລ້ວພີ່ນ້ອງ. ຄົນບ້ານນອກຄອກນາກໍປະມານນີ້ເນາະພີ່ນ້ອງເນາະ ເວລາເຂົ້າເມືອງກໍຊິຕື່ນເຕັ້ນເນາະ ບໍ່ວ່າຈະເຫັນບັນໄດເລື່ອນ ເຫັນລິບນະຄັບພີ່ນ້ອງເນາະ ກະຊິປະມານນີ້ແຫຼະເນາະ ຄົນບ້ານເຮົາ ເພາະວ່າບ້ານເຮົາບໍ່ມີເດ້ຄັບພີ່ນ້ອງ. ເນຍ ມາແລ້ວ ມາແລ້ວ ໂອ້ ລົ້ມເດີບັດນີ້ເດີ ພຸ້ນ ຂຶ້ນມາແລ້ວພີ່ນ້ອງ ລອງຂີ່ບັນໄດເລື່ອນເພິ່ນວ່າ. ເອົາ ເອົາ ຍ່າງມາແລ້ວ. ເປັນຈັ່ງໃດ? ມ່ວນ ມ່ວນຂະໜາດຂີ່ບັນໄດເລື່ອນ. ຮະ? ບໍ່ນາ ບໍ່ໄດ້ໃສ່ນ້ຳມັນນະ ເຂົາໃສ່ໄຟຟ້າເດ້. ອໍ ດຳໆ ນ້ຳມັນເຄື່ອງ ເຂົາຮຽກວ່ານ້ຳມັນຫຼໍ່ລື່ນ ນ້ຳມັນຫຼໍ່ລື່ນ. ສັງເກດເບິດສູ່ຢ່າງພີ່ນ້ອງ. ບອກໄດ້ຄຳດຽວວ່າຕື່ນເຕັ້ນ ແລ້ວກະດີໃຈເນາະ. ດີໃຈແມ່ນບໍ່? ແມ່ນ. ໂອ້ ດຽວອ້າຍຊິພາໄປເບິ່ງເຄື່ອງບອກເຄື່ອງບິນ. ພີ່ນ້ອງ ຄືມື້ນີ້ເນາະ ຊິພາໄປເບິ່ງຫຼາຍໆຢ່າງແຫຼະ. ແນະນຳນ້ອງຕາຍແດ່ ຢາກ ນ້ອງຕາຍ ຊິໃຫ້ນ້ອງຕາຍໄປຖ່າຍໃສ ໄປໝ່ອງໃດ ແນະນຳແດ່ເນາະ. ຖ້າຢາກໃຫ້ນ້ອງຕາຍໄປຖ່າຍບ່ອນໃດກະແນະນຳ ຫຼືວ່າຄອມເມັນມາເດີພີ່ນ້ອງ. ເຈົ້າ. ດຽວຊິໃຫ້ອ້າຍພາໄປເນາະ. ໂອເຄ ສຳລັບຄລິບນີ້ເນາະ. ຮະ? ຕອນນີ້ເຮົາຢູ່ໃສ? ຢູ່ຫຼັກ 4. ຫຼັກ 4 ເນາະ. ແມ່ນ. ສຳລັບຄລິບນີ້ເນາະ ກໍຂອບຄຸນຫຼາຍໆທີ່ມາຮັບຊົມ. ບາຍບາຍນ້ອງຕາຍ. ພົບກັນໃໝ່ຄລິບໜ້າເດີ ບາຍບາຍ. ຝາກສະໜັບສະໜູນດ້ວຍການເບິ່ງໂຄສະນາເດີພີ່ນ້ອງ. ຄັບຜົມ ບາຍບາຍ.